ओम समस्त को मो जानकी पाणिग्राही आज आलोचना करबा आमे ए रुद्राक्ष विषय प्राय समस्ते रुद्राक्ष को जानते। रुद्राक्ष पिंधिया घरे रखा विभिन्न व्यक्ति चिंता करते। रुद्राक्ष आमर आध्यात्मिक सहित जड़ित। रुद्राक्ष एमती कहुए जो ईश्वरंकर आंसू पड़ी लुह पड़ी से लुहरु यही रुद्राक्ष गछ सृष्टि आ रुद्राक्ष फड़ी थाए। विभिन्न प्रकार रुद्राक्ष रही विभिन्न पंचमुखी 11मुखी एकमुखी रुद्राक्ष रही 12मुखी 14मुखी रही विभिन्न यही पद्म आकृतिर रुद्राक्ष रही आपणकर यहीपरि रुद्राक्ष रही जहाँ को कहुए ईश्वर रुद्राक्ष यहीपरि रुद्राक्ष रही ये हूँ 12मुखी रुद्राक्ष कहुए यहीपरि रुद्राक्ष रही 8मुखी रुद्राक्ष ये हूँ 5मुखी रुद्राक्ष यहीपरि रुद्राक्ष भी रही विभिन्न प्रकार छोट बड़ रुद्राक्ष रही। रुद्राक्ष पिंधिया द्वारा आप मन शांति आए एकाग्रता वृद्धि पाई आपणकर मनरे नकारात्मक विचार दूर हो जाए टेंशन दूर हो जाए तेणु रुद्राक्ष को बहुत पॉजिटिव थिंकिंग आसी थाए तेणु बहुत लोग रुद्राक्ष पिंधिया इच्छा करते। रुद्राक्ष भी औषधीय गुण रही रुद्राक्ष शिवंकर अंश कहुए रुद्राक्ष को शिवंकर अंश कहुए ये 108 रुद्राक्ष माला कर पिंधते ताहले आपणकर हार्ट को बारंबार जदि स्पर्श करि थाए टच करि थाए ताहले आपणकर हृदय धड़कन ठीक रही थाए हार्ट समस्या दूर होई थाए हार्ट शक्तिशाली थाए बोली कहा जाउची। रुद्राक्ष को ओंकार जप करेंगे ओम नमः शिवाय जप करें आप पिंधि पारे धारण करें ओम रुद्राक्ष माली 108 थर आपणकर महामृत्युंजय मंत्र नियमित भाव जप करें जहाद्वारा कि से रुद्राक्षर गुणवत्ता आहरी बढ़ी जाए बोली कहुए। रुद्राक्ष आप गोटे रुद्राक्ष पानी पकईदे सकाळु से जदि पानी को पियंती ताहले आपणकर से नकारात्मक विचार दूर हो जाए मनर भय दूर हो जाए मन शांति आए एकाग्रता बढ़ी थाए आपणकर नकारात्मक विचार दूर हवा द्वारा स्वप्न दोष दूर होता है जहाद्वारा कि आपको बहुत लाभ मिलता है। यह पिंधिवा द्वारा जीवन उन्नति होगा सहित आपको एकाग्रता वृद्धि पाई थाए भय दूर हवा द्वारा आप साहस वृद्धि पाई थाए आपको ऊर्जा मिली थाए आपणकर ऊर्जा मिली थाए तेणु नकारात्मक विचार चली जाए थाए यह सकारात्मक विचार आपण सृष्टि होता है। यहाँ पिंधिवा द्वारा शास्त्र अनुसार सूर्य नाड़ी जो दुर्बल रही ताहले आपण एही रुद्राक्ष को धारण करने उचित आप शरीर में ऊर्जा होता है आप चक्षुर समस्या को दूर करता है हाई बीपी को आप नॉर्मल रखी थाए यह पिंधिवा द्वारा हार्ट जनित समस्या दूर होता है एपरि बहुत लाभ मिलता है ये रुद्राक्ष द्वारा टंसिल दूर होता है आप नियमित भाव में पानी जदि रात पकेबे रुद्राक्ष सकाल जदि से पानी पियंती ताहले आप टंसिल गलार समस्या थायराइड समस्या रे बहुत लाभ मिलता है। आजकल अधिकांश लोग थायराइड समस्या टंसिल रोचे गलार समस्या रोचे से गलार समस्त समस्या दूर होता है ये रुद्राक्ष द्वारा हृदय जनित समस्या दूर होता है अकाल मृत्यु आसी न थाए मृत्युर भय दूर होता है अमृतर प्राप्ति होता है शत्रुर भय दूर होता है शत्रु ठार आपको रक्षा मिलता है आपको सुरक्षा मिलता है ये रुद्राक्ष धारण करने द्वारा तेणु सुरक्षा कवच को कहुए। विभिन्न रुद्राक्ष रही कहली मु एकमुखी 11मुखी 12मुखी गौरी शंकर
ଏପରି ସବୁ କୁହାଯାଇଥାଏ। ଗୌରୀ ଶଙ୍କର କୁହାଯାଇଥାଏ। ଏପରି ବିଭିନ୍ନ ପ୍ରକାର ରୁଦ୍ରାକ୍ଷ ରହିଛି। ସେଇ ରୁଦ୍ରାକ୍ଷ ଆପଣଙ୍କର ଭୌତିକ ଏବଂ ଆଧ୍ୟାତ୍ମିକ ଶକ୍ତି ମିଳିଥାଏ। ପୁରୁଷ ସ୍ତ୍ରୀ ପିଲାମାନେ ବି ଏହାକୁ ଧାରଣ କରିପାରିବେ। କିନ୍ତୁ ଆମେ ଯଦି ବହୁତ ଲୋକଙ୍କର କନଫ୍ୟୁଜ ସନ୍ଦେହ ଯେ ରୁଦ୍ରାକ୍ଷ ଆମେ ଠିକ ରୁଦ୍ରାକ୍ଷ ପାଇଛେ ତ? ହଁ, ଆପଣ ନେପାଳ ଯାଇଛନ୍ତି ତ ଭଲ ରୁଦ୍ରାକ୍ଷ ମିଳିଥାଏ। ଯୋଉଠାରେ ଆପଣଙ୍କର ଶିବଙ୍କର ଚିଏ ରହିଛି ସେଠାରେ ଆପଣଙ୍କୁ ରୁଦ୍ରାକ୍ଷ ମିଳିଥାଏ। ଆପଣ ଏପଟେ ଯାଇଛନ୍ତି କେଦାରନାଥ ଯାଇଛନ୍ତି, ସେଠାରେ ରୁଦ୍ରାକ୍ଷ ମିଳିଥାଏ। ହରିଦ୍ୱାରରେ ରୁଦ୍ରାକ୍ଷ ମିଳିଥାଏ, ଭଲ ରୁଦ୍ରାକ୍ଷ। ଏଇ ରୁଦ୍ରାକ୍ଷ ଆପଣ ଭଲ ଆଉ ଖରାପ ଜାଣିବା ପାଇଁ ରୁଦ୍ରାକ୍ଷ ଯଦି ପାଣିରେ ପକେଇବେ ତାହେଲେ ଆପଣଙ୍କ ରୁଦ୍ରାକ୍ଷ ଯଦି ଠିକ ରୁଦ୍ରାକ୍ଷ ତାହେଲେ ସେ ପାଣିରେ ଡୁବି ଯାଇଥାଏ, ଭାସି ନଥାଏ। ଯଦି ଭାସିଲା ତାହେଲେ ଜାଣିବେ ସେ ଠିକ ରୁଦ୍ରାକ୍ଷ ନାହିଁ। ପାଣିରେ ପକେଇଲା ମାତ୍ରେ ଆର କଲର ଯାଇ ନଥାଏ। ଆକୁ ଯଦି ଟିକେ ଫୁଟେଇବେ ତାହେଲେ ବି ଆର କଲର ଯାଇ ନଥାଏ। ତାହେଲେ ଜାଣିବେ ଏ ଠିକ ରୁଦ୍ରାକ୍ଷ ବୋଲି। ତାହେଲେ କୋଉମାନେ ପିନ୍ଧିବେ ନାହିଁ? ବହୁତ ଲୋକଙ୍କ ମନରେ ଭୟ ଥାଏ, ଆମେ ରାତି ଶୋଇବା ସମୟରେ ପିନ୍ଧିବା ତ, ଆମେ ଦିନରେ ପିନ୍ଧି ପାରିବା ତ, ସବୁ ସମୟରେ ଆମେ ପିନ୍ଧି ପାରିବୁ ତ, ଧାରଣ କରିପାରିବୁ ତ? ଏ ବି ଆପଣଙ୍କ ମନରେ ସମସ୍ତଙ୍କର ଦୂର ରହିଥାଏ। ଆପଣଙ୍କର ଭୟ ରହିଥାଏ ଯେ କ'ଣ କରିବା ଦରକାର, କ'ଣ ନ କରିବା ଦରକାର। ଏହା ପିନ୍ଧିବା ଦ୍ୱାରା, ଏହା ପାଣିକୁ ପିଇବା ଦ୍ୱାରା ଆପଣଙ୍କ ରୋଗ ପ୍ରତିରୋଧକ ଶକ୍ତି ବୃଦ୍ଧି ପାଇଥାଏ। ପୌଢ଼ ଅବସ୍ଥାଠୁ ଆପଣଙ୍କୁ ଦୂରେଇ ଥାଏ ଏହା ପିନ୍ଧିବା ଦ୍ୱାରା। ଦେଖନ୍ତୁ କେତେ ଶକ୍ତି ରହିଛି। ଆଇଁରେ ଆପଣଙ୍କର ରହିଛି ରାତିରେ ପାଣି ପକେଇକି ପିଇବା ଦ୍ୱାରା ଆପଣ ରୋଗ ପ୍ରତିରୋଧ ଶକ୍ତି ବୃଦ୍ଧି ପାଇଥାଏ। ଆପଣ ଶରୀରରେ ନକାରାତ୍ମକ ବିଚାରକୁ ଦୂର କରିଥାଏ। ତାହେଲେ କୋଉମାନେ ପିଇବେ, କୋଉମାନେ ଖାଇବା ଦରକାର? ଏମିତି କୁହାଯାଇଥାଏ ମାସିକ ଧର୍ମ ସମୟରେ ଏହି ରୁଦ୍ରାକ୍ଷ ପିନ୍ଧିବା ଉଚିତ ନୁହଁ। ଆମିଷ ଖାଇବା ବ୍ୟକ୍ତି, ସୁରାପାନ କରିବା ବ୍ୟକ୍ତି ଯଦି ପିନ୍ଧନ୍ତି ତାହେଲେ ରୁଦ୍ରାକ୍ଷର ଗୁଣଧର୍ମ ନଷ୍ଟ ହୋଇଥାଏ। ସକାରାତ୍ମକ ବିଚାର ଦୂର ହୋଇକି ନକାରାତ୍ମକ ଚିନ୍ତାଧାରା ଆସିଥାଏ। ତେଣୁ ଆକୁ ଯଦି ଧାରଣ କରନ୍ତି ତାହେଲେ ସୁରାପାନ କରିବା ନିଷେଧ ଥାଏ ଆଉ ଆମିଷ ଭକ୍ଷଣ କରିବା ନିଷେଧ ଥାଏ। ଶାକାହାରୀ ବ୍ୟକ୍ତି ଏହାକୁ ଯଦି ପିନ୍ଧନ୍ତି, ସ୍ୱାତିକ ଭୋଜନ ଯଦି କରନ୍ତି ତାହେଲେ ଆର ଗୁଣବତ୍ତା ବଢି ଯାଇଥାଏ। ଆଉ ମୁଁ ଯାହା ଯାହା କହିଲି ତାହା ନିଶ୍ଚିତ ଭାବରେ ଲାଭ ମିଳିଥାଏ। ଆଉ ଯଦି ଆପଣ ବହୁତ ଲୋକ ରାତିରେ ପିନ୍ଧିନଥାନ୍ତି, ହଁ, ରାତିରେ ପିନ୍ଧିବା ଦ୍ୱାରା ଯଦି ପିନ୍ଧିଥିବା ସମୟରେ ଭାଙ୍ଗିଗଲେ ତାହେଲେ ନଷ୍ଟ ହେଇଥାଏ ବୋଲି କୁହାଯାଇଥାଏ। ତାହା ଠିକ ନୁହଁ ବୋଲିକିରି। ତେଣୁ ଆପଣଙ୍କର ଏହି ରୁଦ୍ରାକ୍ଷ ସକାଳୁ ଗାଧେଇକି ଯଦି ପିନ୍ଧନ୍ତି ଆଉ ଥରେ ରାତି ଶୋଇଲା ବେଳକୁ କାଢି ଦିଅନ୍ତି ତ ଭଲ କଥା। ରାତି ଶୋଇଲେ କିଛି ଅସୁବିଧା ନାହିଁ। ତେଣୁ ଆକୁ ଆୟୁର୍ବେଦିକ ଚିକିତ୍ସା ବି କୁହାଯାଇଥାଏ। ଆଣ୍ଟି ବ୍ୟାକ୍ଟେରିଆ ଗୁଣ ରହିଛି ଏଇଠାରେ। ତେଣୁ ଆପଣଙ୍କର ବହୁ ପ୍ରକାର ସମସ୍ୟାକୁ ଦୂର କରିଦେଇଥାଏ। ସମସ୍ତ ରୋଗ ଦୂର କରିକି ରୋଗ ପ୍ରତିରୋଧକ ଶକ୍ତି ବୃଦ୍ଧି କରିଥାଏ। ତାହେଲେ ଜାଣିଲେ ଆମେ କିପରି ଭାବେ ଧାରଣା କରି ପିନ୍ଧିବା। ଛୋଟ ପିଲାମାନଙ୍କୁ ବି ଗୋଟେ ପିନ୍ଧେଇ ପାରିବେ, କିନ୍ତୁ ଆମିଷ ଖାଇବା ନିଷେଧ। ମନେ ରଖନ୍ତୁ, ଏ ଆଧ୍ୟାତ୍ମିକ ସହିତ ଜଡ଼ିତ, ଯାହାକି ଶିବଙ୍କର ଅଂଶ କୁହାଯାଉଛି। ତେଣୁ ଏହାକୁ ଧାରଣ କରିବା ସମୟରେ ଆମିଷ ଭକ୍ଷଣ କରିବା ନିଷେଧ ରହିଛି। ରହୁଛି, ମୁଁ ଜାନକୀ ପାଣିଗ୍ରାହୀ। ନମସ୍କାର।